ມັນຂາຍສຳປະທານ ມັນໄດ້ລົດຈັກຄັນ ມັນໄດ້ບ້ານຈັກຫຼັງ? ໄທກໍຍືດເວລາໃຫ້ ເພາະວ່າຄັນມັນລົ້ມຈົມ ມັນໄຟຍຶດແລ້ວມັນຊິບໍ່ໄດ້ ຄໍຣັບຊັນແລ້ວບໍ່ໄດ້ເດ້. ສົມມຸດລັດຖະບານລົ້ມໄປ ປະເທດໄທກໍບໍ່ໄດ້ເງິນ. ເຂົ້າໃຈແລ້ວບໍ່ ເລື່ອງມັນນະ? ຢາກບອກໃຫ້ ສ້າງເຂື່ອນອັນນີ້ນະ ລຸງກໍຮູ້ ຜູ້ໃດເຮັດຫຍັງນະ. ໄລ່ອົບພະຍົບທີ່ວ່າຄ້າງຢູ່ເພັດຊະບູນນັ້ນກັບຄືນ ເພື່ອແລກກັບການສ້າງເຂື່ອນນີ້ນະ ຮູ້ຈັກບໍ່? ເອົາໃຈມັນ ເຕະກັບຄືນພວກອົບພະຍົບ 8,000 ຄົນຫັ້ນນະ ທີ່ເຂົາໜີຕາຍ ພີ່ນ້ອງມົ້ງນະ ເພື່ອແລກກັບເຂື່ອນນັ້ນ ນ້ຳຂອງ ເຂື່ອນໄຊຍະບູລີນີ້. ຫຼາຍຢ່າງພີ່ນ້ອງ ບໍ່ແຮ່ນີ້ຂົນທັງເວັນທັງຄືນ ຂ້າມຢູ່ໃສ? ຂ້າມຢູ່ປາກຊັນນັ້ນ ເບິດມື້ເບິດຄືນຂົນນະ. 8,000 ຄົນຫັ້ນແຫຼ້ວ ມັນຊິຕາຍ ມັນຊິຍັງ ມັນຊິທຸກຊິຍາກບໍ່ສົນ ເຕະກັບຄືນ. ຕ່າງປະເທດເຂົາເອົາໄປຢູ່ກໍບໍ່ສົນ. ເຫັນແລ້ວບໍ່ ເລື່ອງຂອງມັນ? ເຫັນເບິດຫັ້ນແຫຼະ ລຸງຮູ້ເບິດ ຂໍຢ່າໃຫ້ເວົ້າເຖາະ ເທົ່ານັ້ນແຫຼະ. ຂໍເຮັດດີຕໍ່ໄປເມື່ອໜ້າ. ຖ້າລຸງໄດ້ມາບໍ່ ເປັນໄດ້ບໍ່ນາຍົກ? ໂອ້ຍ ກາຍບັກທອງລຸນ ກາຍບັກສອນໄຊອີກ. ຄວາມຮູ້ຂອງລຸງເຂົ້າໃຈກວ່າມັນອີກ ຮັກສາຜົນປະໂຫຍດປະຊາຊົນໄດ້ ແລະ ໄດ້ດີກວ່າມັນອີກ. ລຸງເຊື່ອໝັ້ນວ່າລຸງດີກວ່າພວກໝາພວກນີ້ ເທົ່ານັ້ນແຫຼະ. ແລະ ລຸງກໍບໍ່ເສຍປຽບຄົນອີກ. ລຸງທັນຝຣັ່ງ ລຸງທັນຄົນເອເຊຍ ເວົ້າເທົ່ານັ້ນແຫຼະກໍແລ້ວ ຈົບ. ໃຜຊິກິນຫົວລຸງບໍ່ໄດ້ດອກ. ອັນນີ້ຕ້ອງເຂົ້າໃຈ ລູກຫຼານຕ້ອງເຂົ້າໃຈວ່າລຸງເວົ້າເພື່ອຫຍັງ. ກະຊິອ່ານຕິ ຜູ້ເຖົ້າ 70-80 ຄືລຸງນີ້ແລ້ວນະ ມາຢູ່ໃນຕ່າງປະເທດຍັງພໍເວົ້າເລື່ອງເມືອງລາວຢູ່. ຄົນລາວໜີມານີ້ເປັນລ້ານຄົນ ລ້ານກວ່າຄົນ ນ້ອຍຄົນຊິກ້າເສຍສະຫຼະ ມີກໍບໍ່ຫຼາຍ. ນອກຈາກນັ້ນແລ້ວກໍເຫັນແກ່ໂຕມາລອບມາລອຍໄປເບິດ ເອົາຄວາມສຸກສ່ວນຕົວ. ນອກຈາກນັ້ນແລ້ວກໍ 70 ແລ້ວ ເຮົາເຮັດຫຍັງບໍ່ໄດ້ແລ້ວ ເຮົາເຖົ້າແລ້ວ ຢ່າເຖາະ ລືມໄປເຖາະ. ລາງຄົນ ໝູ່ນຳກັນນີ້ນະ ນັ່ງກິນເຂົ້ານຳກັນ ບາງມື້ໄປພໍ້ກັນ ໝູ່ດຽວກັນນີ້ແຫຼະ ຍັງບອກໃຫ້ເຮົາເຊົານະ ເຊົາ ບໍ່ໄດ້ຫຍັງດອກ ເຊົາ ເຮົາບໍ່ໄດ້ຫຍັງດອກ ວ່າຊັ້ນ. ຂ້າພະເຈົ້າຟັງແລ້ວກໍຮັບບໍ່ໄດ້ ບໍ່ຕອບ ບໍ່ຕອບ ເທົ່ານັ້ນແຫຼະ. ເລື່ອງເປັນມາກໍລືມໄປ ເຂົາບອກ ໃຫ້ຍອມຮັບສະພາບ ຍອມຮັບໂຈນ ຍ້ອງໂຈນ ຢູ່ທາງໄປຫຼິ້ນໄປທ່ຽວວ່າຊັ້ນ. ແຕ່ຂ້າພະເຈົ້າຄົນປະເພດນັ້ນ ຂ້າພະເຈົ້າບໍ່ແມ່ນຄົນ ບໍ່ແມ່ນຂ້າພະເຈົ້າເອົານຳເດ້ ບໍ່ເດ້. ລຸງບໍ່ເຮັດນຳແນວນັ້ນ ເຫັນເບິດ. ເລື່ອງເທັກໂນໂລຢີຄູ່ມື້ນີ້ເຫັນເບິດ ສ່ອງລົງໄປເຫັນໂລດ. ລຸງມີໝົດ ລຸງມີກວ່າຫັ້ນອີກ ແນວດີກວ່າຫັ້ນອີກພຸ້ນນະ. ລູກໃນຄອບຄົວລຸງນີ້ເປັນເອັນຈິເນຍຕັ້ງຫຼາຍຄົນ ລູກເຂີຍກໍເອັນຈິເນຍຢູ່ໃນເຮືອນນີ້ນະ ວິສະວະກອນດ້ານອັນນີ້ນະ ໝົດ. ລູກຊາຍກໍແຮງເຕັກ ວິສະວະກອນ AI ວິສະວະກອນເລື່ອງອັນເທັກໂນໂລຢີນີ້ນະ. ຄອບຄົວລຸງເປັນຄອບຄົວທີ່ວ່າ ເປັນຄອບຄົວທີ່ມີການສຶກສາເດີ ພີ່ນ້ອງ. ເບື້ອງຕົ້ນຕັ້ງແຕ່ຕ້ອງເປັນອົບພະຍົບ ແມ່ນພໍ່ມີການສຶກສາກວ່າເບິດທຸກຄົນໃນຄອບຄົວ ແມ່ນລຸງ ສອນພາສາຝຣັ່ງເສດ ຮູ້ຈັກເລື່ອງຕ່າງປະເທດຕັ້ງແຕ່ຢູ່ເມືອງລາວພຸ້ນລຸງນະ. ລູກນັ້ນບໍ່ທັນເປັນພາສາຈັກໂຕ ມານີ້ພາສາຫຍັງກໍບໍ່ໄດ້ ເຫັນບໍ່ລະ? ແຕ່ດຽວນີ້ເຂົາເກັ່ງ ເຂົາມີໂອກາດ ພໍ່ມາຮຽນ ພໍ່ພາມາ. ອັນຢູ່ບ່ອນຫັ້ນພີ່ນ້ອງ ຢາກໃຫ້ເຂົ້າໃຈຄວາມຈິງແດ່ພຸ້ນ ພີ່ນ້ອງເອີຍ. ຄັນເຮົາເຂົ້າໃຈຄວາມຈິງແລ້ວ ຢ່າມາເວົ້າຄວາມຈິງຫັ້ນນະ ເຮົາຈັ່ງຊິເຂົ້າໃຈ. ແລະ ດຽວຈະມາເວົ້າວ່າ ປະເດັນເຮົານີ້ມື້ນີ້ ປະເດັນເຮົາໃນມື້ນີ້ແມ່ນວ່າ ສົງຄາມໃນເອເຊຍເລີ່ມໄດ້ກິ່ນໃນຍຸກສະໄໝທຣຳ. ລາວເດ ລາວເຮົາຈະເຮັດແນວໃດ? ບໍ່ໄດ້ໝາຍຄວາມວ່າລັດຖະບານລາວເດ້, ຄົນລາວຈະເຮັດແນວໃດ? ຄວາມໝາຍນະ ຈະວາງໂຕແບບໃດ? ພີ່ນ້ອງຄົນໄທຈະທຳຍັງໄງ? ນີ້ ແລະ ຄົນລາວຄົນໄທໄດ້ຟັງຂ່າວນີ້ແລ້ວ ຄິດແນວໃດກັບຄວາມຈິງທີ່ລັດຖະບານເວົ້າ ຫຼືວ່າຂ້າລາຊະການເວົ້າ ຫຼືວ່າລັດຖະບານລາວເວົ້າ ຫຼືວ່າລັດຖະບານໄທເວົ້າ? ມຸມມອງຂອງລັດຖະບານໄທເປັນແບບໃດ? ມຸມມອງຂອງລັດຖະບານລາວເປັນແນວໃດ? ມຸມມອງຂອງປະຊາຊົນໄທກັບມຸມມອງຂອງປະຊາຊົນລາວເປັນແນວໃດ? ນີ້ ອັນນີ້ເຮົາຢາກໃຫ້ເຂົ້າໃຈ. ຕັ້ງແຕ່ກ່ອນ 10 ປີຄືນຫຼັງນີ້ ລຸງໄປແຖວໃນນ້ຳຂອງເລາະເບິດແຕ່ເໜືອເຖິງໃຕ້ ເມືອງໄທເມືອງລາວນີ້ ເມືອງໄທ ເວົ້າເປັນເມືອງໄທ ຄົນໄທເຂົາເຂົ້າໃຈວ່າປະເທດລາວຈະເລີນ ມີລົດໄຟຄວາມໄວສູງ ລ່ຳລວຍ ຄົນລາວຈະເລີນ ປະເທດໄທຍັງໄມ່ມີ ວ່າຊັ້ນ. ອັນນີ້ຄົນໄທເວົ້າເດ້. ລຸງກໍຟັງເຂົາເວົ້າສຸດແລ້ວ ລຸງກໍເລີຍຕອບ ຄຸນຄິດວ່າປະເທດລາວລວຍຈິງເຫຼີ? ຄຸນຮູ້ຈັກອະໄລໄໝ? ກໍຮູ້ຈັກລະ ເຫັນທຸກວັນວ່າຊັ້ນ ເຂົາມີລົດໄຟຄວາມໄວສູງວ່າຊັ້ນ. ຄົນລາວເຂົາລະລວຍແທ້ ພວກມາແຕ່ເມືອງລາວມາຊື້ຂອງໃນເມືອງໄທນີ້ ຫອບເງິນເປັນໝື່ນເປັນແສນມາວ່າຊັ້ນ. ມັນໄມ່ໃຊ່ພີ່ ມັນໄມ່ໃຊ່ປ້າ ລຸງ ມັນໄມ່ໃຊ່. ອັນນັ້ນເປັນຄຳໂຄສະນານະຄັບ. ເລື່ອງຈິງມັນເປັນອີກເລື່ອງໜຶ່ງ. ຖ້າປະເທດລາວດີ ປະເທດລາວຈະເລີນ ມັນຈະມີຄົນລາວໜີມາທຳງານໃນປະເທດໄທໄໝລະ? ມັນຈະມີອົບພະຍົບທີ່ໜີຈາກລາວເປັນ 2 ລ້ານຄົນໄໝລະ? ຖ້າລັດຖະບານຄອມມິວນິດມັນດີ. ງົງ. ແມ່ປ້າພໍ່ລຸງນັ້ນງົງ. ເວົ້າໄປເວົ້າໄປເລິກໆເລີຍ. ເອີ ກໍອາດຊິແມ່ນໄດ໋ເນາະ. ເຮົາບໍ່ໄດ້ສັງເກດໄດ໋ວ່າຊັ້ນ. ຜົມກໍບໍ່ໄດ້ສັງເກດໄດ໋ຄັບ. ຜົມກໍວ່າເຫັນຈັ່ງຊັ້ນແລ້ວ ຜົມກໍວ່າມັນດີໄດ໋ນີ້ ວ່າຈັ່ງຊັ້ນໄດ໋. ອັນນີ້ແຫຼະຄົນນະ. ດັ່ງນັ້ນໃນເມື່ອມັນເກີດແບບນີ້ ເກີດເລື່ອງວ່າ ປະເທດຈີນຈະມີຄອນຟລິກກັບປະເທດອາເມລິກາ ທີ່ເຮົາເວົ້າກັນມາວ່າ ນ້ຳບົກມົດກິນປາ ນ້ຳມາມາປາກິນມົດນັ້ນນະ. ປະເທດລາວເສຍສົງຄາມ, ປະເທດຫວຽດນາມເສຍສົງຄາມ, ຂະເໝນເສຍສົງຄາມ ແຕກຈາກພວກຄອມມິວນິດ. ຄອມມິວນິດມັນທຸ່ມບໍ່ອັ້ນ. ໃບດີບຸນຄົງ ຄອມມິວນິດຈີນ, ຄອມມິວນິດຣັດເຊຍໂຊວຽດ ແລະ ຄອມມິວນິດຢູໂຣບ ທຸ່ມເງິນບໍ່ອັ້ນ ອາດຈະ 0.5 ຂອງງົບປະມານແຕ່ລະປະເທດຄອມມິວນິດ ເບິດຢູໂຣບ 20 ກວ່າປະເທດ. ແມ້ແຕ່ພັກຄອມມິວນິດຢູ່ໃນຝຣັ່ງເສດ, ພັກຄອມມິວນິດຢູ່ອາເມລິກາ, ພັກຄອມມິວນິດຢູ່ການາດາ ກໍຊ່ອຍຄອມມິວນິດລາວນີ້ໃຫ້ຍຶດປະເທດລາວ. ແຕ່ຄອມມິວນິດຢູ່ໃນການາດາມັນຕາຍເບິດແລ້ວພວກນັ້ນນະ. ຂ້າພະເຈົ້າມາຮອດນີ້ມັນຕາຍເບິດແລ້ວ. ຂ້າພະເຈົ້າໄດ້ມາຕໍ່ສູ້ກັບພວກຄອມມິວນິດຢູ່ໃນນີ້ເດ້ພີ່ນ້ອງ. ຕໍ່ສູ້ກັບພວກກຳມະບານ, ຕໍ່ສູ້ກັບພວກແຊງດີກາເຂົາຮ້ອງ. ໃນໂຮງຈັກໂຮງງານ ພວກແຊງດີກາ ພວກກຳມະບານນີ້ ຢາກກິນຟຣີນອນຟຣີ ຢາກຫຼິ້ນ ຢາກສວຍໂອກາດ. ຂ້າພະເຈົ້າບອກໂລດ ຖ້າພວກເຈົ້າເຮັດແບບນີ້ນະ ອີກ 10 ປີພວກເຈົ້າຊິລົ້ມສະຫຼາຍ. ແມ່ນຄວາມຂ້າພະເຈົ້າ. ດຽວນີ້ພວກກຳມະບານຊິເຂົ້າໂຮງງານໃດ ເຂົາປິດ ເຂົາໜີປະ. ແມ້ແຕ່ອາມາໂຊນດຽວນີ້ນະ ຊິໄປຕັ້ງກຳມະບານຢູ່ຫັ້ນ ຊິໄປອູ້ງານເຂົາ ເຂົາກໍປິດໂຮງງານໜີປະ. ເຂົາປິດໂຮງງານໜີປະ. ກຳມະບານນະບໍ່ໄດ້ສະແຕັກແລ້ວດຽວນີ້ນະ. ກຳມະບານຫຍັງ? ຜູ້ໃດຮູ້ຈັກບໍ່ກຳມະບານ? ກຳມະບານນັ້ນເອົາເງິນເທົ່າກັບລັດຖະບານ, ລັດຖະບານ 30 ຫຼຽນຕໍ່ເບີກເງິນເທື່ອໜຶ່ງ. ສົມມຸດຈັ່ງຊີ້ນະ, ຂ້າພະເຈົ້າສົມມຸດເດີ. ກຳມະບານກໍເອົາ 30 ຫຼຽນ. ເປັນສອງລັດຖະບານທີ່ດູດກິນເລືອດເຈົ້າ. ພວກອອກແຮງງານນີ້ມັນຊິຕາຍແລ້ວ. ເຫັນບໍ່? ຂ້າພະເຈົ້າທຳງານຢູ່ໂຮງພະຍາບານ, ກຳມະບານເອົາໄປ 30, ລັດຖະບານເອົາໄປ 30. ເຫັນບໍ່? ແວວແຟ ພວກບໍ່ເຮັດຫຍັງ, ພວກແວວແຟນະ, ພວກເຮັດງານນີ້ນະ, ກຳມະບານມັນບໍ່ເຮັດຫຍັງ, ມັນມີແຕ່ປະຊຸມ, ປະຊຸມ, ໂຈມຕີ, ຫາຂໍ້ຂັດແຍ່ງ. ຂ້າພະເຈົ້ານີ້ນະ ເປັນກຳມະບານ, ເປັນແຊງດິເກເຂົາໃຫ້ນະ, ເຂົາຮ້ອງແຊງດິກາ, ແຊງດິເກ, ເປັນແຊງດິກນະ. ໄດ້ຕໍ່ສູ້, ໄດ້ເວົ້າຄວາມຈິງ. ເວລາມັນອອກປະທ້ວງຍາມໃດ ມັນພາເຮົາປະທ້ວງ, ເອົາກາກ່ຽວກາຄ້ອນຕີຂອງໂຊວຽດມາຕິດຕາມຝາຕາມຫຍັງ ຕໍ່ຕ້ານລັດຖະບານ. ຂ້າພະເຈົ້າວ່າ ສູຍັງນິຍົມຄອມມິວນິດຢູ່ຫວາ? ສະບາຍດີນ້ອງທະນາພອນ. ຄອມມິວນິດມັນລົ້ມສະຫຼາຍໄປເບິດແລ້ວ. ດຽວກຳແພງເບີລິນມັນຊິລົ້ມ. ດຽວຄອມມິວນິດຢູໂຣບມັນຊິຕາຍໄປ. ແມ່ນຄວາມລຸງເບິດ. ດຽວນີ້ກຳມະກອນກຳມະບານຢູ່ນີ້ນະ, ຫົວໜ້າໃຫຍ່ມັນອອກແລ້ວ, ຜີຍັກມັນນະເບິດ, ລູກນ້ອງມັນກໍຫາກິນບໍ່ໄດ້ແລ້ວ. ເຫັນບໍ່? ບໍ່ NGO ຫັ້ນຕ່າງຫາກ, ກຳມະບານນີ້ຕ່າງຫາກເດ້. ກຳມະບານນີ້ໂຮງງານຢູ່ໃສ, ບໍລິສັດຢູ່ໃສ, ຄົນໂຮງງານຮອດ 3-4 ພັນຄົນຈັ່ງຊີ້ນະ. ຄືໂຮງພະຍາບານຂ້າພະເຈົ້າ 6,000 ຄົນ, ທັງດັອກເຕີ, ທັງນາຍໝໍ, ທັງຄົນເຮັດວຽກເຮັດງານ ຕັ້ງແຕ່ທຸກສິ່ງທຸກຢ່າງເບິດ 6,000 ຄົນ, 30 ກາງເວັນ ກາງຄືນ ຕອນແລງ ເຮັດວຽກຫັ້ນນະ 30 ປ່ຽນກັນເຂົ້າໄປ 6,000 ຄົນ. ໂຮງໝໍມີ 12 ຊັ້ນ 1,000 ກວ່າຕຽງນີ້. ແຕ່ວ່າມັນມີກຳມະບານຢູ່ຫັ້ນ ແຫບກິນຢູ່ຫັ້ນນະ, ສ່ຳວ່າເປັນສອງລັດຖະບານ. ອັນນີ້ແຫຼະຢາກໃຫ້ເຂົ້າໃຈນະ. ການຕໍ່ສູ້ກັນໃນຄວາມຄິດ ແລະ ຄວາມຈິງຫັ້ນນະ, ພວກນັ້ນຫາກິນເງິນຟຣີ. ໂຮງງານຢູ່ໃສເຂົ້າໄປເບິດພວກນີ້ນະ, ໄປປະຊຸມ, ໄປຍຸຍົງປຸກປັ່ນໃຫ້ອອກປະທ້ວງ, ໃຫ້ຕໍ່ຕ້ານ, ໃຫ້ຂຶ້ນເງິນເດືອນ. ມີແຕ່ຢາກຂຶ້ນກັບຢາກຂຶ້ນ. ລັດຖະບານນະ ບາດນີ້ບໍ່ມີກຳມະບານ, ໂຮງງານເຂົາຂຶ້ນເງິນເດືອນກວ່າມີກຳມະບານເດ້. ເພາະວ່າເງິນທີ່ເຈົ້າໄດ້ນັ້ນນະ, ເຂົາກໍເອົາເງິນທີ່ເຈົ້າໄປເສຍກຳມະບານມາເສຍເຈົ້າ, ມາຂຶ້ນໃຫ້ເຈົ້າ. ອັນນີ້ເຈົ້າມາຈ່າຍສອງ, ກຳມະບານເຈົ້າກໍຈ່າຍ, ລັດຖະບານເຈົ້າກໍຈ່າຍ, ແລະ ຊິໃຫ້ເຂົາເອົາເງິນມາຈ່າຍສອງຕໍ່ບໍ? ນັ້ນແຫຼະ ພວກຢູນຽນຫັ້ນແຫຼະ. ອັນນັ້ນແຫຼະ ຢູນຽນຫັ້ນແຫຼະ. ການາດາກໍມີທີມສະເຕີບໍ? ມີຫຼາຍແຫຼະ ພວກນີ້ນະ, ພວກຫາກິນແຫຼະນີ້ນະ, ມີທະນາຍຄວາມປະຈຳ ຫາກິນ ຫາຟ້ອງ ຫາຮ້ອງກິນ ຫາປະທ້ວງກິນພວກນີ້ນະ. ລັດຖະບານບໍ່ຢາກວຸ່ນວາຍ ແລ້ວກໍຈ່າຍເງິນພວກນີ້. ບັດພວກກຳມະບານບໍ່ໄດ້ຫຍັງ ອອກໄປປະທ້ວງ, ເຂົາໃຫ້ເງິນ 20 ດອນ ຊິກິນຫຍັງ? ທ້ອງແຫ້ງ. ສົມມຸດສະໄຕ 2 ອາທິດຈັ່ງຊີ້ນະ ເຂົາກໍບໍ່ຈ່າຍເຈົ້າ, ເຂົາໃຫ້ເງິນ 20 ດອນ. ນະ ເປັນຈັ່ງຊັ້ນເດີພີ່ນ້ອງເດີ. ອັນນີ້ ດຽວນີ້ຂ້າພະເຈົ້າໄດ້ບອກວ່າມື້ນີ້ປະເດັນຂອງເຮົາແມ່ນ ສົງຄາມໃນເອເຊຍ ຖ້າມັນເກີດ, ສົມມຸດມັນເກີດ, ມັນກະເປັນທີ່ຄວາມໝາຍຂອງລຸງເວົ້າວ່າ ນ້ຳບົກມົດກິນປາ, ນ້ຳມາກມາປາກິນມົດ ແລະ ເຮົາຈະຕຽມການຍັງໄງ? ກ່ອນຈະຢູ່ດີກິນດີ, ກ່ອນຈະອອກຈາກຄວາມລຳບາກນີ້ໄປ, ມັນຕ້ອງປ່ຽນການປົກຄອງ, ມັນຕ້ອງປ່ຽນລະບອບ, ມັນຕ້ອງປ່ຽນວິທີການປົກຄອງ. ນີ້ແຫຼະພີ່ນ້ອງ. ເຮັດແນວໃດ? ຄົນລາວຄົນໄທເຮົາຕ້ອງຕຽມໃຈແນວໃດ? ຂ້າພະເຈົ້າວ່າມັນຊິເກີດແທ້ໃດ. ປະເທດຈີນປະກາດ ແລະ ທູດຈີນຢູ່ອາເມລິກາປະກາດ. ຈີນທົນບໍ່ໄຫວແລ້ວ, ຂຶ້ນພາສີມັນ, ມັນທົນບໍ່ໄຫວ. ລັດທິກໍບໍ່ຄືກັນ, ຈີນກໍຢາກເປັນໃຫຍ່, ຢາກຄຸມໂລກນີ້ນະ, ຈີນນະ. ຣັດເຊຍກໍຢາກຄຸມຢູໂຣບຈັ່ງຊີ້ນະ. ຈີນກໍຢາກຄຸມເອເຊຍ, ເຂົາຊິແບ່ງກັນ. ຣັດເຊຍກັບຈີນ ກໍນັ້ນແຫຼະ, ບໍ່ແມ່ນແຕ່ໂດນທວງຄ່າໄຟເດ້, ຟ້ອງອີກ. ຄ່າໄຟແລ້ວຍັງບໍ່ແລ້ວເດ້, ຍັງຄ່າລົດໄຟອີກ. ຄ່າລົດໄຟຄວາມໄວສູງນັ້ນບໍ່ໄດ້ຈ່າຍມັນເດ້, ແຕ່ຜົນປະໂຫຍດມັນເກັບເອົາເບິດ, ມັນໃຫ້ລາວໜ້ອຍດຽວ. ເຫັນບໍ່ລະ? ເຮົາຊິເຮັດແບບໃດ? ຄົນລາວຊິວາງໂຕແບບໃດພວກເຈົ້າ? ຄົນໄທເດຊິວາງໂຕແບບໃດ? ແນ່ນອນ ກະທົບສອງປະເທດນີ້ແນ່ນອນໂລດ.